ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܬ، ܩܝܡܬܘܟܘܢ ܒܪܝܟܐ. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܥܠ ܚܕ ܪܝܫܐ ܒܐܙܠܝܢ ܠܗܢܐ، ܥܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܩܕܡܝܬܐ ܒܢܝ̈ ܐܘܡܬܝ، ܐܢܐ ܐܝܟ ܐܠܝܣ ܝܠܕܐ ܚܕ ܐܬܘܪܝܐ. ܐܢܐ ܝܘܢ ܡܢ ܒܒܐ ܘܡܢ ܝܡܐ ܐܬܘܪܝܐ. ܐܝܬ ܠܝ ܗܩܘܝܬܐ ܥܠ ܗܡܙܡܢ ܒܘܬ ܐܬܘܪܝܘܬܝ، ܒܘܬ ܨܒܘܬܝ، ܒܘܬ ܒܝܬܐ ܐܬܘܪܝܐ. ܘܐܝܓܗ ܕܒܢܝ̈ ܐܘܡܬܝ ܩܕ ܐܗܐ ܡܢܕܝ ܐܡܪܢ ܩܬܘܟܘܢ ܒܒܐ ܝܡܐ ܐܬܘܪܝܐ ܩܡܘ، ܦܪܝܫܐܝܬ ܐܝܓܗ ܕܝܘܚ ܚܕ ܥܡܐ ܢܦܝܠܐ. ܥܡܐ ܢܦܝܠܐ ܒܢܝ̈ ܐܘܡܬܝ ܠܐ ܝܠܗ ܡܥܢܝܘܗ ܩܕ ܐܚܢܢ ܩܐ ܛܘܦܣܐ ܝܘܚ ܡܣܟܢ̈ܐ، ܠܐ، ܠܐ. ܥܡܐ ܢܦܝܠܐ ܝܥܢܝ ܡܥܢܝܘܗ ܐܚܢܢ ܡܢ ܚܨܐ ܣܘܝܣܐ ܢܦܝܠܚ، ܝܥܢܝ ܐܬܪܐ ܠܝܬ ܠܢ، ܐܬܘܪ ܠܝܬ ܠܢ، ܒܝܬܐ ܠܝܬ ܠܘܟ. ܠܐ ܝܠܗ ܡܥܢܝܘܗ ܒܝܬܐ ܩܕ ܐܢܬ ܙܒܝܢܐ ܝܘܬ ܓܘ ܟܠܝܦܘܪܢܝܐ، ܝܐ ܒܝܬܐ ܙܒܝܢܐ ܝܘܬ ܓܘ ܣܝܕܢܝ، ܝܐ ܓܘ ܬܘܪܢܬܘ، ܝܐ ܓܘ ܣܬܘܟܗܘܠܡ، ܝܐ ܓܘ ܡܘܣܟܘ. ܠܐ، ܠܐ، ܗܘ ܒܝܬܘܟ ܕܓܢܘܟ ܠܐ. ܒܝܬܐ ܕܐܝܩܪܐ، ܒܝܬܐ ܕܥܡܘܟ، ܐܬܪܘܟ، ܐܢܐ ܐܡܪܢ national land، ܫܩܠܬ freedom، homeland، ܗܘܝ ܠܘܟ ܒܝܬܐ. ܩܕ ܚܟܡܬ ܠܓܢܘܟ، ܗܘܝ ܠܘܟ ܚܕ ܫܘܠܛܢܐ، ܚܟܡܬ ܠܓܢܘܟ، ܗܘ ܫܘܠܛܢܐ ܕܐܟܝ ܒܬ ܗܘܐ، ܚܕ ܓܗܐ ܒܬ ܗܘܐ ܣܘܪܝܐ، ܚܕ ܓܗܐ ܒܬ ܗܘܐ ܨܦܝܝ، ܐܝ ܗܡܫܐ ܒܫܚܠܦ ܐܟܠܗ. ܥܠܡܐ ܝܠܗ. We the people، ܐܚܢܢ ܥܠܡܐ، ܐܢܫ̈ܐ. ܫܘܠܐ ܒܠܒܠܚ ܠܩܕܡܝܐ. ܐܝܟ ܕܟܠ ܐܬܪ̈ܘܬܐ ܐܚܪ̈ܢܐ ܚܘܟܡܐ، ܘܐܢܐ ܕܝܟܬܬܘܪ̈ܝܐ ܡܩܠܘܒܐ ܝܢܐ. ܘܐܕܢ revolutions ܡܩܠܘܒܐ ܝܢܐ. ܘܓܘ ܐܬܪ̈ܘܬܐ ܕܝܡܘܩܪܛܝ̈ܐ ܐܚܪܢܐ ܠܝܬܢ ܥܒܕܬ revolution ܐܚܪܢܐ، ܝܠܗ ܒܓܒܝܬ̈ܐ، ܒܦܪܫܝܬ̈ܐ، ܒelections، انتخابات. ܒܘܬ ܕܐܗܐ ܝܠܗ ܒܢܝ̈ ܐܘܡܬܝ ܩܕ ܚܘܪܙܐ ܕܥܒܪ ܗܡܙܡ ܠܝ ܒܕܗܝ ܩܨܬܐ ܕܐܟܝ ܗܘܐ ܠܗ ܓܦܢ ܐܬܐ ܠܗ ܓܘ ܩܨܬܐ ܕܝܢ، ܩܕ ܗܝܪܐ. ܘܗܘ ܡܢܕܝ ܕܐܚܢܢ ܡܘܬܒܐ ܗܘܐ ܠܢ ܒܢܝ̈ ܐܘܡܬܝ ܪܒܐ ܝܬܢ ܡܢܗ ܣܩܝܕܐ ܝܗܘܐ ܡܢ ܣܒܒ ܐܢܝ ܩܐ ܛܘܦܣܐ ܒܒܐ ܠܐ ܝܗܘܐ ܐܬܘܪܝܐ، ܝܐ ܝܡܐ ܠܐ ܝܗܘܐ ܐܬܘܪܝܬܐ. ܐܝܓܗ مثلا ܓܪܫܐ ܗܘܐ ܓܦܐ ܘܗܓܘܡܐ، ܣܦܚܝܬ̈ܐ ܩܐ ܛܘܦܣܐ، ܐܝܡܐ ܝܠܗ ܚܕ ܓܗܐ ܓܘ ܕܗܝ ܫܪܝܬܐ ܥܠܢ. ܩܕ ܩܡܘ ܡܘ؟ ܩܕ ܐܢܐ ܩܐ ܛܘܦܣܐ ܐܢ ܝܡܝ ܐܪܡܢܝܬܐ ܝܠܗ ܝܥܢܝ ܡܘ؟ ܝܐ ܒܒܝ ܐܪܡܢܝܐ ܝܠܗ ܝܥܢܝ ܡܘ؟ ܝܐ ܒܒܝ ܝܠܗ ܦܪܢܣܝܐ ܝܥܢܝ ܡܘ؟ ܝܐ ܥܪܒܝܐ؟ ܠܐ. ܓܦܢܝܐ ܕܘܙ ܝܗܘܐ. ܐܗܐ ܠܐ ܝܗܘܐ ܬܚܡܢܬܐ ܕܐܠܝܣ ܝܠܕܐ ܐܚܟܝ. ܓܦܢܝܐ ܓܢܗ ܐܡܝܪܗ no. ܓܪܓ ܗܘܝܐ ܐܡܐ ܓܘ ܡܨܒܝܬܐ Assyrian. ܐܕܝܘܟ ܝܠܗ. If it's an Assyrian government, it must be ruled by Assyrian. ܠܐ by Japanese. ܝܐ half ܩܐ ܛܘܦܣܐ، ܝܡܐ ܝܠܗ Japanese، ܒܒܐ ܝܠܗ Assyrian. No. ܓܪܓ ܗܘܝܐ Assyrian ܓܘ ܫܪܝܬܐ. ܚܪܬܐ ܓܘ ܕܥܬܝܕ ܡܢ ܒܬܪ 100 ܫܢ̈ܐ ܡܘ ܒܥܒܕܝܬܘܢ ܗܘܐ ܐܬܪܘܟܘܢ ܩܝܡܐ، ܐܬܘܪ ܩܝܡܬܐ، ܟܝܦܘܟܘܢ ܝܠܗ. ܐܝܢܐ ܢܩܦ start، intellectual Assyrians، smart، ܘܝܕܥܝ ܪܒܐ، ܝܥܢܝ ܗܘܝ ܝܕܘܥܐ، healthy، ܐܘܦ ܙܐ ܗܘܝ ܐܡܐ ܓܘ ܡܢ ܒܒܐ ܝܡܐ Assyrian. ܘܐܗܐ ܩܘܝܬܢ ܝܠܗ. ܠܐ ܝܠܗ ܩܝܕܬܐ ܒܗܝܟ ܚܕ. ܐܝܬ ܪܒܐ ܐܫܘܪ̈ܝܐ ܕܝܢ ܩܐ ܛܘܦܣܐ، ܪܒܐ ܒܬܘ̈ܬܐ، ܒܒܐ ܝܠܗ ܩܐ ܛܘܦܣܐ ܐܬܘܪܝܐ، ܒܟܬܗ ܠܐ ܝܠܗ، ܢܘܟܪܝܬܐ ܝܠܗ. ܐܝܓܗ ܚܪܬܐ ܐܝܬ ܠܝ ܝܠ̈ܐ ܓܪܘܣܐ ܝܢܐ، ܩܪܝܐ ܝܢܐ ܪܒܐ، ܒܝܕܥܝܐ، ܚܪܬܐ ܐܢܝ ܐܢ ܒܒܐ ܝܡܐ ܠܐ ܝܢܐ Assyrian ܬܪܘܢܬܝ، ܐܗܐ ܡܢܕܝ ܓܦܢܝܐ ܐܡܝܪܗܘܢ ܠܐ ܡܝܬܝܡܘ ܠܗܘܢ ܓܘ ܚܘܟܡܐ. ܗܒܠ ܠܗܘܢ positions lower، ܒܘܫ ܠܬܚܬ، ܓܘ ܕܐܗܐ ܫܪܝܬܐ. ܘܠܐ ܫܩܠܝܬܘܢ ܡܢ ܫܘܬܐܣ̈ܐ ܡܘܦܪܡܐ ܝܘܚ ܐܬܝ ܩܡܘ. ܗܪ ܚܕ ܡܢ ܫܘܚܐ ܚܢ ܒܬ ܥܒܕܚ ܠܗ ܓܠܕܐ ܡܢ ܣܝܦܐ ܣܘܪܝܐ ܒܬ ܚܘܝܕܐ. ܒܬ ܚܘܝܕܐ ܐܗܐ ܦܪܠܡܢ ܒܢܝ̈ ܐܘܡܬܝ ܘܐܗܐ ܚܘܟܡܐ ܡܢ 2012. ܐܡܝܪܗ no. ܠܐ ܫܩܠܝܬܘܢ ܡܢ ܕܐܢܝ ܕܝܬܘܢ ܡܬܐ ܫܘܬܐܣ̈ܐ، ܡܪܝܬܘܢ ܕܘܢܐ ܫܘܬܐܣ̈ܐ ܓܘ ܣܘܝܕܢ، ܫܘܬܐܣ̈ܐ ܓܘ ܗܘܠܢܕ، ܫܘܬܐܣ̈ܐ ܓܘ ܠܢܕܢ، ܫܘܬܐܣ̈ܐ ܓܘ ܪܘܣܝܐ، ܫܘܬܐܣ̈ܐ ܓܘ ܓܪܝܣ، ܝܐ ܓܘ ܐܝܛܠܝܐ، ܝܐ ܓܘ ܟܠܝܦܘܪܢܝܐ، ܓܘ ܐܡܪܝܟܐ ܟܠܗ، ܝܢ ܓܘ South America، ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܢܘܟܪ̈ܝܐ، no. ܡܢ ܣܒܒ ܐܢܐ ܩܕܡܝܬܐ registry ܝܢܐ ܬܡܐ. And that's one problem. Secondly، ܐܢܐ history ܕܐܢܐ ܠܐ ܡܨܚ ܝܕܥܚ ܠܗ ܡܘܕܝ ܝܠܗ. ܩܕ ܡܘܪܝܬܘܢ ܓܘ ܚܕ ܫܘܠܛܢܐ ܗܘܐ interim، ܗܘܐ really clear، ܓܪܓ ܝܗܒܝܬܘܢ ܠܗ ܗܝ ܦܪܣܬ ܩܐ ܟܠ ܚܕ ܐܬܘܪܝܐ. ܠܐ ܐܝܟ ܫܘܬܐܣܐ ܐܬܐ ܩܕܡܝܐ، ܐܬܐ ܐܝܟ independent. ܓܢܗ ܡܕܥ ܠܗ، ܒܥܐ ܥܒܪ ܓܘ ܚܘܟܡܐ، ܓܘ interim government. ܘܐܗܐ ܝܠܗ first parliament، ܠܐ ܝܠܗ ܕܐܗܐ ܓܒܐ ܘܕܗܘ ܓܒܐ، ܐܢܐ ܕܗܘ ܓܒܐ ܝܘܢ ܥܒܝܪܢ، ܡܪܐ ܐܠܗܐ ܠܐ ܝܠܗ ܥܕܢܗ. ܥܕܢܐ in the future، ܒܬܪ ܬܒ ܠܘܟܘܢ the homeland، ܒܬ ܗܘܝ ܠܘܟܘܢ Assyrian parties، ܥܕܢܬܐ ܡܪܐ ܒܬ ܗܘܝ elections، ܡܝ ܗܘ party ܕܡܝܐ majority، ܐܝܟ ܕܝܢ ܠܐܟܐ Liberal، Labor ܓܘ ܐܘܣܬܪܠܝܐ، ܡܝ ܒܘܫ ܙܘܕܐ ܩܠܐ ܡܝܐ ܒܬ ܥܒܪܝ ܓܘ parliament. ܐܢܝ ܒܫܩܠܝ ܠܗ ܚܘܟܡܐ. ܡܢ ܐܕܝܐ ܓܘ interim ܠܐ ܥܒܕܝܬܘܢ ܠܗ ܫܘܠܐ. ܩܕܡܝܬܐ ܩܕ ܫܪܝܬܘܢ ܒܝܠ ܠܓܢܘܟܘܢ ܒܬ ܓܒܝܬܘܢ ܠܗܘܢ ܐܢܝ، ܡܬܝܬܘܢ ܠܗ ܩܕ ܦܠܚ ܬܪܝ ܫܢ̈ܐ. ܟܠ system ܡܬܝ ܐܘ constitution ܒܢܝܡܢ ܟܬܝܒܐ ܐܚܟܝ ܐܚܢܢ ܥܒܝܪܚ ܗܘܐ ܓܘܗ، ܩܕ ܚܪܬܐ ܓܕ ܐܬܐ ܠܗܘܢ ܐܢܐ ܠconference ܐܬܘܪܝܐ ܕܝܢ ܩܕ ܥܒܪܝ ܓܘܗ ܟܠܗ ܩܪܝ ܠܗ، ܩܕ ܚܙܝ ܡܘܕܝ ܫܘܚܠܦ̈ܐ ܒܬ ܥܒܕܝ ܐܠܗ. ܦܒܝܕܥܝܐ ܝܠܗ ܒܢܡܬܝ ܒܒܐ ܝܡܐ ܓܪܓ ܗܘܝ ܐܬܘܪ̈ܝܐ. ܘܠܐ ܗܘܝ ܐܬܪ̈ܘܬܐ ܐܚܪ̈ܢܐ ܥܒܕܐ influence ܓܘ ܕܐܗܐ. ܐܢܝ negative influence ܥܒܕܝ ܒܢܡܬܝ. ܩܕ ܐܝܕܝܗܝ ܦܝܫܐ ܡܘܟܪܝܬܐ. ܩܕ ܥܕܬܐ ܐܬܘܪܝܬܐ ܗܘܝܐ. ܩܡܘ ܒܚܫܒܐ ܝܬܘܢ ܐܢܐ ܓܘ ܚܘܪܙܐ ܕܥܒܪ، ܩܐ ܛܘܛܢܘܬܐ ܕܡܪܝ ܣܟܘ، ܦܛܪܝܪܟܐ ܕܟܠܕܝ̈ܐ ܓܘ ܥܝܪܩ، ܕܥܕܬܐ ܟܠܕܝܬܐ ܪܘܡܝܬܐ، ܩܕ ܚܕ ܚܕ ܓܗ̈ܐ ܒܠܟܐ ܕܡܢܫܘܝܐ ܝܠܗ. ܚܙܝܡܘܢ ܚܕ ܓܗܐ ܐܢܫ̈ܐ ܗܘܝܐ ܝܢܐ ܪܒܐ ܒܠܝܓܐ ܒܪܒܐ ܡܢܕܝܢ̈ܐ ܡܢܫܘܝܐ ܝܢܐ، ܝܐ ܓܘ ܚܫܐ ܝܢܐ، ܓܘ ܪܒܐ ܓܡܥܝܬ̈ܐ ܝܢܐ ܡܢܫܘܝܐ ܝܢܐ. ܩܕ ܚܕ ܓܗܐ ܡܪܐ ܕܛܘܛܢܘܬܐ ܓܘ ܥܝܪܩ ܐܡܪ ܠܗ ܕܐܟܝ ܐܢܐ ܕܘܟܢ̈ܐ ܕܢܝܢܘܐ ܐܝܐ خصوصية ܕܝܗ ܠܐ ܬܠܩܐ ܠܗ. ܕܘܙ ܝܠܗ ܗܡܙܘܡܐ. ܣܒܒ ܬܡܐ ܐܬܘܪܝܬܐ ܝܠܗ ܘܟܠ ܡܫܝܚܝ̈ܐ ܝܢܐ ܘܐܬܘܪ̈ܝܐ ܝܢܐ. ܐܦܢ ܢܘܟܪ̈ܝܐ ܒܚܝܐ ܝܢܐ ܬܡܐ ܫܒܟܝ̈ܐ ܙܝܕܝܐ، welcome. ܐܝܢܐ majority ܝܢܐ ܕܝܢ ܘخصوصية ܣܒܒ ܬܫܥܝܬܢܐܝܬ ܐܣܝܪܬܐ ܝܠܗ ܒܢܝܢܘܐ ܐܝܢܐ ܕܝܢ. ܐܝ ܕܘܙ ܝܠܗ ܟܣܝ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܐܝܬܢ ܚܕ ܟܬܪܐ ܪܒܐ ܓܘܪܐ. ܩܕ ܐܝܓܗ ܕܝܬ ܒܛܠܒܐ ܚܪܬܐ ܡܢ ܚܘܟܡܐ ܕܥܝܪܩ، ܒܚܙܝܐ ܫܒܟܝ̈ܐ ܕܘܢܐ ܟܘܟܒܢܐ ܐܝܟ ܕܗܘ حشد الشعبي ܝܠܗ ܡܘ ܝܠܗ لواء ܬܠܬܝ ܒܕܐܘܐ وعد قدور ܘܐܚܪ̈ܢܐ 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 ܘܐܚܪ̈ܢܐ، ܕܘܬܘܢ ܓܝܪܐ ܘܗܕܐ. ܠܐ، ܠܐ، ܘܡܩܘܚܐ ܩܐ ܫܘܠܛܢܐ ܕܥܝܪܩ ܘܩܐ ܫܘܠܛܢܐ ܕܒܪܙܢܝܐ ܩܕ ܩܐ ܛܘܦܣܐ، ܚܙܝܡܘܢ، ܟܣܝ ܐܢܝ ܟܠܗ ܕܘܙ ܝܢܐ، ܐܢܝ ܟܠܗ ܡܘܕܝ ܥܕܢܐ. ܗܡ ܩܘܪܕܝܐ، ܗܡ ܐܢܝ ܟܠܗ ܒܥܝ، ܐܚܟܝ ܐܢܬ ܐܬܘܪܝܐ، ܐܢܬ ܡܫܝܚܝܐ ܠܐ ܒܥܝ ܠܘܟ. ܐܢܝ ܚܘܬܐ ܚܘܬܐ ܒܥܝ ܐܝܐ ܣܩ، ܐܘܦ ܐܝܪܢ ܒܥܝܐ ܗܘ ܫܒܟܝܐ ܣܩ. ܒܝܕܥܝܐ ܝܠܗ ܚܪܬܐ ܐܝܓܗ ܕܝܬ ܐܗܐ ܡܢܕܝ ܗܡܙܘܡܐ ܒܛܠܒܐ ܡܢܗ، ܘܚܪܬܐ ܐܡܪܐ ܓܘ ܕܘܟܢ̈ܐ ܐܚܪ̈ܢܐ، ܕܘܢܐ ܓܘ ܕܐܢܝ ܪܕܝܘܝܐ ܘܬܠܦܙܝܘܢ̈ܐ ܘجريدة ܥܪܒܝܐ ܘܣܦܪܝܘܡܝܬܐ ܕܦܠܛܐ ܝܢܐ ܓܘ ܥܝܪܩ، ܕܘܬ ܗܡܙܘܡܐ ܐܡܪܐ ܩܕ ܐܒܘܢܐ ܣܟܘ ܕܘܠܗ ܐܡܪܐ، ܠܐ، ܐܚܢܢ ܠܐ ܒܥܝܚ ܩܐ ܓܢܢ ܚܕ ܡܢܕܝ خصوصية، ܐܚܢܢ ܠܐ ܒܥܝܚ، ܝܥܢܝ، ܗܘܝ ܠܢ ܚܕ ܐܩܠܝܡܐ ܕܓܢܢ، ܝܐ ܚܕ ܕܘܟܐ ܕܓܢܢ، ܝܥܢܝ ܡܘ ܟܣܝ. ܐܝܓܗ ܚܪܬܐ، ܩܡܘ ܒܠܝܡܐ ܕܫܒܟܐ ܒܛܠܒܐ ܝܢܐ، ܒܣ ܐܝܐ ܕܘܙ ܝܠܗ. ܐܢ ܐܚܢܢ ܠܐ ܝܘܚ ܒܛܠܒܐ، ܐܘ ܓܢ ܐܚܪܢܐ ܒܛܠܒܐ ܝܠܗ، ܩܡܘ ܒܚܡܪܐ ܩܕ ܐܚܬܘܢ ܠܐ ܛܠܘܒܘܢ؟ ܡܘ ܥܒܕ ܠܘܟ ܫܒܟ؟ ܫܒܟ ܒܥܝ ܦܪܩ ܡܢ ܩܘܪܕܝܐ. ܘܐܢܬ ܐܬܘܪܝܐ ܓܪܓ ܦܪܩܬ ܠܗ ܡܢ ܩܘܪܕܝܐ، ܠܐ ܝܘܬ ܒܛܠܒܐ ܐܩܠܝܡ. ܠܐ ܝܘܬ ܒܛܠܒܐ ܐܪܥܐ ܚܪܬ ܠܗ. ܘܠܐ ܛܠܒ ܠܘܟ ܐܚܪܢܐ ܟܟܒܢܝ ܗܘܐ ܠܘܟ، ܐܢܬ ܠܐ ܚܫ ܠܘܟ ܩܐ ܐܝܪܢ ܐܡܪܘܟ ܐܚܢܢ ܩܐ ܕܝܢ ܐܬܘܪ̈ܝܐ ܟܟܒܢ ܚܕ 50,000. ܝܐ ܩܐ ܬܘܪܟܝܐ، ܝܐ ܩܐ ܐܚܪܢܐ، ܝܐ ܩܐ ܓܢܗ ܚܘܟܡܐ ܕܥܝܪܩ. ܐܝܓܗ ܠܐܟܐ ܠܐ ܗܘܝܐ، ܣܒܒ ܐܟܐ ܗܘܝܐ ܝܠܗ double standard. ܐܝܓܗ ܐܢ ܐܚܢܢ ܓܢܢ ܠܐ ܛܠܒܚ ܝܠܗ ܒܣ، ܩܡܘ ܐܚܢܢ ܩܐ ܐܚܪ̈ܢܐ ܫܥܪ̈ܐ ܐܡܪܚ؟ ܩܐ ܫܒܟܝ̈ܐ ܠܐ ܥܒܕܘܢ ܠܗ ܫܘܠܐ ܝܢ ܠܐ ܡܕܡ ܥܒܕܘܢ ܠܗ ܡܢܕܝ. ܗܠܒܬ ܐܢܝ ܚܠܛܐ ܝܢܐ، ܫܒܟܝ̈ܐ ܪܒܐ ܚܠܛܐ ܥܒܕܐ ܝܢܐ. الحشد الشعبي ܝܥܢܝ mobilization force ܕܥܝܪܩ ܚܠܛܐ ܝܠܗ ܬܡܐ ܝܠܗ. ܐܝܢܐ ܐܗܐ ܫܒܘܩ ܠܗ ܩܐ international politics ܘܐܢܐ ܓܘܓܝܬ̈ܐ ܐܚܪ̈ܢܐ ܕܐܬܪ̈ܘܬܐ ܕܝܗܘܐ ܠܗ ܐܡܪܝܟܐ ܠܐܚܝܪ ܐܢܐ ܥܒܕܝܢܐ ܒܢܡܬܝ ܩܕܠܐ ܕܐܢܝ ܒܫܡܛܝ ܠܗ. ܠܐ ܡܢܬܝ ܬܡܐ. ܘܩܘܪܕܝ̈ܐ، ܐܩܠܝܡܐ ܕܩܘܪܕܝ̈ܐ ܒܚܫܒܬܐ ܒܪܙܢܝ ܡܘ ܒܥܝ، ܐܘܦ ܗܘ ܒܥܝ ܩܕ ܫܩܠ ܠܗ ܥܒܪ ܡܢܕܪܫ ܓܘ ܕܫܬܐ ܕܢܝܢܘܐ. ܫܩܠ ܠܗ ܟܠܗ. ܐܗܐ ܡܢܕܝ ܕܐܚܢܢ ܠܐ ܒܥܝܚ ܠܗ. ܩܐ ܗܕܟ ܕܗܘܐ ܠܢ ܐܩܠܝܡ ܐܫܘܪ، ܩܡܘ؟ ܗܘܐ ܠܢ ܐܬܘܪ ܡܢܕܪܫ، ܩܡܘ؟ ܩܕ ܚܟܡܚ ܠܓܢܢ، parliament ܕܓܢܢ، judiciary ܕܓܢܢ، police ܕܓܢܢ، ܘܥܠܡܐ ܕܝܢ ܕܐܪ ܢܝ ܚܕܟܡܐ mini cities ܒܢܚ ܕܐܟܝ ܕܝܢܐ ܓܘ سعودية عربية ܕܐܡܝܪܢ ܗܘܐ ܚܕ وزير ܐܬܝܐ ܠJapan، ܕܝܢ ܟܡܐ ܝܪ̈ܚܐ ܩܡ ܕܝܗ ܗܡܙܡܐ ܗܘܐ ܘܐܡܪܐ ܟܡܐ ܒܥܝܬܘܢ ܐܢܐ building ܘܐܢܐ mini cities، ܐܡܪܝ at least ܟܡܐ ܕܐܢܝ ܗܘܝ ܠܢ، at least ܚܕ ܐܪܒܥܐ ܗܘܝ ܠܢ، ܬܠܬܐ ܐܪܒܥܐ. ܒܣ ܐܬܘܪ̈ܝܐ ܒܢܡܬܝ، ܘܐܝ ܩܨܬ ܕgenocide ܒܢܡܬܝ ܩܛܠ ܥܡܐ ܕܗܘܝܐ ܝܠܗ ܒܕܐܢܐ Young Turks ܕܡܘܬ ܠܗܘܢ ܒܪܝܫܢ. ܐܗܐ ܒܬ ܨܦܝܐ ܒܢܡܬܝ ܚܪܬܐ ܬܘܪܟܝܐ ܒܬ ܛܠܒܐ ܡܚܠܝܬܐ ܓܘ ܕܐܬܝ ܗܠ ܒܬ ܛܠܒܐ ܒܬ ܥܒܕܐ ܠܗ ܫܘܠܐ. ܐܝܢܐ ܐܚܢܢ ܠܐ ܓܪܓ ܡܟܪܒܚ ܠܗ ܬܘܪܟܝܐ ܪܒܐ ܙܐ. ܝܥܢܝ ܠܐ ܗܘܚ ܡܢܗ ܘܠܐ ܐܙܠܚ ܐܘܦ ܙܐ ܛܠܒܚ ܪܫܘܬ ܡܢܗ، ܝܥܢܝ ܐܬܘܪ̈ܝܐ ܠܐ ܛܠܒܝܬܘܢ ܩܕ ܐܝܬܢ ܫܘܬܐܣ̈ܐ ܒܢܡܬܝ، ܐܚܢܢ ܐܝܬܠܢ ܙܒܘܬܘܬܐ ܕܗܡܙܡܚ، ܚܝܫܢܐ ܛܠܒܐ ܙܘܙ̈ܐ ܡܢܗ ܒܣ ܠܐ ܓܘ ܬܝܠܗ، ܘܚܝܫܢܐ ܓܘ سفارة ܒܛܠܒܐ ܙܘܙ̈ܐ ܡܢܗ. ܘܐܢܐ ܠܐ ܝܢܐ ܗܘܝܐ ܝܢܐ ܗܘܝܐ ܟܕ ܕܝܢ ܣܗܕ̈ܐ. ܘܕܐܢܝ ܕܦܠܝܫܐ ܝܢܐ ܩܠܘܐ ܝܬܝܒܐ ܝܠܗ ܩܕܡܝܐ. ܒܕܡܐ ܕܐܢܝ ܕܡܩܛܠܐ ܝܢܐ، ܒܥܝ ܐܙܠܝ ܫܩܠܝ ܐܚܪ̈ܢܐ. ܐܝܟ ܕܝܗܘܐ ܬܦܩܐ ܓܘ ܐܬܪܐ ܕܣܪܒܝܐ، ܐܪܕܘܓܢ، ܠܐ ܝܠܗ ܪܒܐ ܥܕܢܐ ܩܡ ܐܕܝܐ، ܚܕ ܐܫܘܪܝܐ ܦܝܫܐ ܝܗܘܐ ܚܘܪܒܣܐ ܒܕܝܢ ܡܛܐ ܬܡܐ ܥܠ Belgrade. ܥܒܝܪܐ ܝܗܘܐ ܓܘ ܕܗܝ ܓܡܥܬܐ ܕܝܗܘܐ conference ܗܡܙܘܡܐ ܘܒܘܩܪܐ ܝܗܘܐ ܡܢ ܐܪܕܘܓܢ. ܐܡܝܪܗ ܩܬܗ، ܚܙܝ ܠܐ ܟܝܗܘܐ ܐܢܐ ܐܪܡܝܢܝܐ ܐܝܬ ܠܗܘܢ ܐܬܪܐ ܚܕ ܐܬܪܐ ܙܥܘܪܐ، ܐܦܢ ܝܠܗ ܡܣܟܢܐ. ܐܝܢܐ ܐܚܢܢ ܐܣܝܪܝܢ ܠܝܬ. ܐܣܝܪܝܐ ܠܝܬ ܐܪܕܘܓܢ. ܐܡܝܪܗ إن شاء الله ܒܬ ܗܘܝܐ ܐܣܝܪܝܐ. ܒܕܐܗܐ ܝܠܗ ܒܢܡܬܝ ܓܪܓ ܒܒܪܝܣܢ ܦܠܚܝܬܘܢ، ܒܗܘܢܐ ܦܠܚܝܬܘܢ. ܩܐ ܗܕܟ ܝܠܗ ܐܗܐ ܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ ܒܬ ܡܫܬܐܣ ܒܛܘܟܝܘ ܝܦܢ ܘܦܠܚ ܡܢ ܬܡܐ. ܐܗܐ ܒܬ ܗܘܝܐ ܒܢܡܬܝ ܚܕ ܩܠܐ ܩܕ ܕܘܢ ܠܐ ܐܚܟܝ ܚܕ ܡܬܐ ܩܐ ܛܘܦܣܐ مثلا ܓܘ ܚܕ ܐܬܪܐ ܐܝܟ ܕܐܢ ܐܚܪ̈ܢܐ ܬܚܡܘܢܐ ܝܢܐ، ܐܝܢ ܒܝܕܥܐ ܒܕܐܗܐ ܡܢܕܝ، ܠܐ، ܕܘܢܝܐ ܟܠܗ ܒܫܚܫܚܐ. ܡܢ ܪܘܣܝܐ ܝܠܗ، ܡܢ China ܝܠܗ، ܡܢ ܐܡܪܝܟܐ، ܐܡܪܝܟܐ ܒܝܕܥܝܐ ܝܠܗ ܒܕܐܗܐ ܡܢܕܝ، ܪܘܣܝܐ ܒܝܕܥܝܐ ܝܠܗ. ܘܡܢ ܛܘܟܝܘ. ܝܥܢܝ ܟܠ ܪܙܝ ܝܢܐ ܡܢ ܚܕ ܐܬܪܐ ܡܬܩܕܡܢܐ، ܡܢ ܚܕ ܐܬܪܐ ܡܪܐ ܙܘܙ̈ܐ، ܡܢ ܚܕ ܐܬܪܐ ܬܟܢܘܠܘܓܝܐ ܩܕܡܝܬܐ، ܡܢ ܚܕ ܐܬܪܐ ܪܒܐ ܪܝܙܢܝܐ، ܩܕ ܐܫܘܪܝܐ ܐܗܐ 500 ܒܝܙܐ ܒܢܡܬܝ ܝܦܢܝܐ ܪܒܐ ܗܘܢܢܐ ܐܢܫ̈ܐ ܝܢܐ. ܝܕܥܝܐ ܝܢܐ ܩܕ ܗܘ ܫܘܠܛܢܐ ܕܦܠܚ ܡܢ ܬܡܐ ܐܚܟܝ ܒܬ ܗܘܝ ܟܠܦܬܐ ܪܒܐ ܪܒܐ ܐܬܝ. ܐܝܢܐ ܡܘ ܐܢ ܗܘܝ ܚܕ community ܚܕܪ̈ܘܢܐ ܙܐ. ܗܠ ܕܐܩܠܝܡܐ ܥܒܕܚ ܠܢ ܓܘ ܒܝܬ ܢܗܪܝܢ، ܓܘ ܐܬܪܐ ܕܐܬܘܪ. ܬܚܡܢܘܢ ܩܕ ܡܢ ܕܐܢܝ ܥܪܘܩ̈ܐ ܕܚܕ ܒܘܩܪܐ ܡܢ ܐܝܟܐ ܝܢܐ، ܐܡܪܝ ܓܘ ܐܘܪܕܘܢ ܝܢܐ، ܓܘ ܣܘܪܝܐ، ܓܘ ܠܒܢܢ ܝܢܐ ܥܪܝܩ̈ܐ، ܘܬܘܪܟܝܐ. ܣܡܐ ܙܘܕܐ. 500 ܘܝܙܐ ܩܕ ܫܩܠ ܠܒܠܝ ܘܩܕ ܩܕ ܫܩܠ ܦܬܐ ܡܢ ܒܬ ܡܛܝ ܓܘ November ܕܐܗܐ ܫܢܬܐ ܥܠ ܛܘܟܝܘ. ܘܐܫܘܪ̈ܝܐ ܕܝܢ ܒܢܡܬܝ، ܠܐ ܥܒܕܝ ܡܢܕܝܢ̈ܐ، ܥܪܒܐ ܟܬܢܝ ܘܫܝܐ، ܫܟܝܬ̈ܐ ܠܘܝܕܠܐ، ܐܡ ܝܠܗ. ܐܗܐ culture ܡܐܝܟܐ ܝܠܝܦܝܬܘܢ؟ ܐܡ ܠܐ ܝܠܗ ܡܪܕܘܬܐ. ܐܗܐ peace ܡܢܕܝ ܝܠܗ. ܘܐܝܓܗ ܕܝܘܚ ܗܡܙܘܡܐ ܐܚܢܢ، ܗܕܟܐ ܗܡܙܘܡܐ ܝܠܗ general، ܘܐܝܬܠܢ ܗܩܘܝܬܐ ܕܗܡܙܡܚ ܥܠ public figures. ܩܕ ܐܚܪܢܐ ܕܐܡܪܢ ܐܚܢܢ ܓܘ ܐܬܘܪܝܬܐ ܫܘܬܐܣ̈ܐ ܝܘܚ، ܐܚܢܢ ܓܘ ܐܬܘܪܝܬܐ ܝܘܚ organization، ܐܚܢܢ ܓܘ ܐܘܡܬܐ ܐܬܘܪܝܬܐ ܝܘܚ ܥܕܬܐ، ܐܚܢܢ، ܗܐ، ܠܐ ܗܘܝܬܘܢ public figure، ܠܐ ܝܠܗ ܩܐ ܓܢܘܟܘܢ، ܝܥܢܝ ܗܕܟܐ ܗܘܝܐ ܝܠܗ. ܐܡܐ ܐܝܬ ܠܗ ܗܩܘܝܬܐ ܕܗܡܙܡ ܒܣܘܟܘܢ، ܗܘ ܕcritic ܙܐ. ܐܝܢܐ ܐܢ ܚܙܝܬܘܢ ܠܗ ܗܡܙܡܝܬ̈ܐ ܕܪܝܓܘܟܘܢ ܐܠܝܣ ܝܠܕܐ، ܚܙܝܡܘܢ ܠܗܘܢ ܘܬܩܘܠܘܢ ܘܟܠܗ ܫܡܥܡܘܢ ܠܗܘܢ. ܝܠܗ ܠܦܝܕܐ ܕܥܡܐ ܐܬܘܪܝܐ. ܝܠܗ ܠܦܝܕܐ ܕܪܒܐ ܡܢ ܫܘܬܐܣ̈ܐ، ܪܒܐ ܡܢ ܥܕܬ̈ܐ ܕܫܚܠܦܝ ܐܘܪ̈ܚܬܝܗܝ. ܝܠܗ ܠܝܘܬܪܢܝܗܝ. ܦܠܐ ܚܫܒܝ ܩܕ، ܣܒܒ ܟܠ ܚܕ ܐܢܫܐ ܓܘ ܬܚܡܢܬܗ ܗܕܟܐ ܝܠܗ ܒܢܝܬܐ ܐܟܝܢ ܕܒܪܢܫܐ، ܟܠ ܚܕ ܐܢܫܐ ܟܐ ܚܫܒ ܪܒܐ ܝܕܥ. ܐܝܢܐ ܟܐ ܡܢܫܝ ܒܠܟܐ ܕܪܒܐ ܡܢܕܝܢ̈ܐ ܠܐ ܝܕܥܝ ܠܗ. ܟܡܐ ܕܗܘܐ ܣܝܩܐ، ܐܝܬ ܪܒܐ ܡܢܕܝܢ̈ܐ ܗܠܐ ܠܐ ܝܕܥܝ ܠܗܘܢ. ܠܐ ܝܢܐ ܠܕܗܘ ܡܢܕܝ ܕܒܚܫܒܐ ܝܢܐ. ܒܘܬ ܕܐܗܐ ܝܠܗ ܠܐ ܝܗܘܐ ܫܦܝܪܐ ܫܘܠܐ ܩܕ ܩܐ ܛܘܦܣܐ ܐܫܘܪ̈ܝܐ، ܩܕ ܐܗܐ ܩܨܬ ܕܫܘܠܛܢܐ ܐܫܘܪܝܐ ܒܢܝܬܐ ܕܐܡܪܢ ܚܘܟܡܐ ܝܠܗ، ܗܐ، ܫܘܠܛܢܐ ܐܫܘܪܝܐ، Assyrian government in exile ܝܠܗ. ܘܝܠ̈ܐ ܒܢܬ̈ܐ ܕܥܒܪܢ ܬܡܐ ܐܬܘܪ̈ܝܐ ܕܝܘܟܘܢ ܝܢܐ، 100% ܐܬܘܪ̈ܝܐ. ܘܟܠܗ ܦܝܫܬܐ ܒܒܝ ܝܡܝ ܐܬܘܪ̈ܝܐ ܟܠܗ. ܐܝܢܐ ܗܘܝܬܐ ܝܠܗ ܦܪܣܬ educated ܝܢܐ، ܚܝܠܢ̈ܐ ܝܢܐ. ܬܡܐ ܓܗ ܦܝܫܝ interview ܥܒܝܕܐ ܩܕ ܡܢܗ ܦܪܫܝ ܡܢܗ ܩܐ ܛܘܦܣܐ ܡܬܝ ܓܘ ܦܪܠܡܢ ܕܝܗ ܡܬܝ ܘܙܝܠܗ، ܩܕ ܚܙܝ ܠܗܘܢ ܓܘ physically ܬܡܐ ܕܐܟܝ ܝܢܐ ܓܘ interviews. ܩܕ ܐܚܢܢ ܐܬܘܪ̈ܝܐ ܠܝܬ ܠܢ ܗܕܟܐ teams ܕܨܚܨܝܬܐ ܩܕ ܐܢܐ ܡܕܝܪ̈ܐ candidates. ܚܘܟܡܐ ܕܝܦܢ ܐܝܬ ܠܗ ܐܘܪܚܐ. ܦܐ ܠܐ ܗܡܙܡܚ ܐܚܪܢܐ ܕܐܬܪܐ ܪܒܐ ܒܢܝ̈ ܐܘܡܬܝ، ܣܒܒ ܐܗܐ ܓܘ January 19، 11، 12 ܒܢܝ̈ ܐܘܡܬܝ ܐܢܝ ܝܢܐ ܝܘܡܢ̈ܐ ܕܡܘܚܫܚܐ ܝܢܐ، ܥܒܕܐ ܝܢܐ، ܡܪܝܘܙܐ ܝܢܐ ܩܬܢ ܓܘ ܕܐܗܐ January 2020 ܒܬܪ ܬܠܬܐ ܐܪܒܥܐ ܝܪ̈ܚܐ ܐܚܪ̈ܢܐ. ܘܚܝܠܐ ܕܡܪܝܐ ܟܠ ܡܢܕܝ ܒܬ ܗܘܐ ܨܦܝܝ ܒܢܝ̈ ܐܘܡܬܝ. ܐܢ ܐܚܪ̈ܢܐ ܫܘ ܥܒܕܝ، ܥܒܕܝ ܠܗܘܢ، ܓܡܥܝ ܠܗܘܢ ܟܠ ܚܕ 20 ܫܘܬܐܣ̈ܐ، ܓܡܥܝ ܓܘ ܚܕ ܐܬܪܐ، ܦܢܝ ܥܒܕܝ ܠܗܘܢ ܚܕ ܦܪܠܡܢ. ܐܝܟ ܬܘܢܝ ܠܝ ܚܘܪܙܐ ܕܥܒܪ ܒܢܝ̈ ܐܘܡܬܝ ܒܥܝܚ ܥܒܕܚ ܗܘܐ ܠܗ، ܒܬ ܗܘܚ ܥܒܝܕܐ 2010، 2012. ܐܢ ܝܗܘܐ ܒܘܬ ܫܘܬܐܣ̈ܐ، ܙܥܘܪ̈ܐ ܘܓܘܪ̈ܐ ܐܢܐ ܡܝܬܚ ܠܗܘܢ ܡܘܪܚ ܠܗܘܢ. ܘܚܠܛܐ ܝܠܗ ܒܢܝ̈ ܐܘܡܬܝ. ܕܘܙ ܝܠܗ ܓܦܢ. ܩܕ ܚܕ ܡܢܗ ܓܘ ܒܓܕܕ ܝܠܗ، ܚܕ ܡܢܗ ܟܣ ܩܘܪܕܝܐ ܝܠܗ، ܚܕ ܡܢܗ ܓܘ ܬܘܪܟܝܐ ܝܠܗ، ܚܕ ܡܢܗ ܓܘ ܕܡܣܩܘܣ ܝܠܗ، ܚܕ ܡܢܗ ܓܘ ܬܗܪܢ ܝܠܗ، ܥܒܪܝ ܐܕܝܐ ܓܘ ܕܐܗܐ ܦܪܠܡܢ ܐܬܘܪܝܐ ܓܘ ܓܠܘܬܐ، ܚܪܬܐ ܫܡܗ ܠܐ ܗܘܐ ܓܠܘܬܐ. ܠܐ ܗܘܐ ܣܘܪܓܢܘܬܐ. ܠܐ ܗܘܐ المنفى. ܘܠܐ ܗܘܝ ܠܗ ܩܝܘܡ̈ܐ ܕܗܘܝ ܟܠ ܝܘܡ ܪܒܐ ܚܝܫܐ ܐܬܝܐ. ܐܢܐ ܕܝܢܐ ܫܡܢ̈ܐ ܡܘܬܒܐ، ܠܐ ܝܢܐ ܚܝܫܐ ܐܬܝܐ ܪܒܐ ܠܒܓܕܕ، ܝܢ ܚܝܫܐ ܠܟܣ ܩܘܪܕܝܐ. ܠܐ ܝܢܐ. ܐܝ ܙܐ ܠܐ ܗܘܝܐ. ܘܠܐ ܝܘܚ ܩܕܡܬܐ ܕܪܒܐ ܡܢ ܕܐܢܝ ܕܥܒܕܝ ܗܘܘ ܠܗ ܓܢܝܗܝ ܫܘܬܐܣܐ ܓܘܪܐ ܝܢܐ، ܕܐܢܝ ܟܐ ܚܬܝ ܗܘܘ ܓܘ ܕܐܢܝ ܐܬܪ̈ܘܬܐ ܕܣܘܒܝܬ ܘܦܢܝ ܐܝܬ ܗܘܐ ܠܗܘܢ، ܗܘ ܙܐ ܗܕܡܐ ܝܠܗ ܘܦܠܢ ܦܠܢ، ܝܐܙܠܝ ܗܘܘ ܒܢܝ̈ ܐܘܡܬܝ ܩܐ 2000 ܕܘܠܪ̈ܐ. ܩܕ ܫܩܠܝ ܗܘܘ ܡܢ ܚܕ ܩܘܪܕܝܐ، ܡܢ ܚܕ، ܩܐ 2000 ܕܘܠܪ̈ܐ ܒܢܝ̈ ܐܘܡܬܝ. ܐܝܓܗ ܗܕܟܐ ܐܢܫ̈ܐ ܒܢܝ̈ ܐܘܡܬܝ ܓܪܓ ܩܪܒܢܝ ܒܚܕ ܦܪܠܡܢ ܐܬܘܪܝܐ. ܘܠܐ ܥܝܒܐ ܝܠܗ، ܢܟܦܬܐ ܝܠܗ ܩܐ ܥܡܐ ܐܬܘܪܝܐ ܗܕܟܐ ܐܢܫ̈ܐ. ܠܐ، ܥܡܐ ܝܠܗ، ܐܢ ܐܚܢܢ ܐܬܘܪ̈ܝܐ ܒܢܝ̈ ܐܘܡܬܝ ܙܐ ܠܐ ܝܘܚ ܗܘܐ ܦܝܫܐ ܠܦܬܐ ܕܐܪܥܐ ܕܝܘܡ ܗܡܙܘܡܐ ܝܘܚ ܥܡܘܟܘܢ ܒܕܐܗܐ ܠܫܢܐ، ܘܐܚܬܘܢ ܕܝܬܘܢ ܓܘ ܕܘܢܝܐ، ܡܢܕܪܫ ܕܘܢܝܐ ܒܬ ܗܘܝܐ ܗܠ ܡܩܪܘܝܐ ܗܘ ܬܫܥܝܬܐ ܕܐܬܘܪ. ܝܥܢܝ ܐܚܢܢ ܐܬܘܪ̈ܝܐ ܚܫܘܒܘܢ ܟܠ ܠܝܬ ܗܘܐ ܦܪܝܩܐ. ܡܢܕܪܫ ܗܝ history ܠܐ ܬܠܩܐ. ܚܙܝܡܘܢ ܐܒܗ̈ܬܘܟܘܢ ܟܡܐ ܗܘܢܢ̈ܐ ܒܝܢܐ. ܩܕ ܦܘܠܚܢ̈ܐ ܟܡܐ ܓܢܒܪ̈ܐ ܘܓܡܝܪ̈ܐ ܒܝܢܐ ܘܚܝܠܢ̈ܐ ܒܝܢܐ ܘܦܪ̈ܝܐ ܒܝܢܐ، ܪܒܐ ܒܝܢܐ، ܥܒܝܕܐ ܝܢܐ ܫܘܠܢ̈ܐ ܠܟܐܦ̈ܐ ܘܒܢܝܬܐ ܕܥܒܝܕܐ ܝܢܐ ܘܡܕܝܢܝܘܬܐ ܒܢܝ̈ ܐܘܡܬܝ. ܠܐ ܝܠܗ ܕܡܕܝܢܝܘܬܐ، ܡܕܝܢܝܘܬܐ. Civilization، ܝܥܢܝ civil. ܕܚܝܘ ܓܘ ܡܕܝܢܬܐ ܓܘܪܐ، ܒܢܝܬܐ ܕܡܕܝܢܬܐ، ܬܚܡܢܬܐ ܕܡܕܝܢܬܐ، education، ܒܐܟܠܬܐ، ܒܡܢܕܝ، ܟܠ ܡܢܕܝ، security، ܡܝ̈ܐ ܦܪ̈ܝܐ، ܟܠ knowledge، industry، medicine، ܟܠ ܚܕ ܡܢܕܝ ܩܕ ܐܣܝܪܐ ܝܠܗ ܒܡܕܝܢܝܘܬܐ ܒܢܝ̈ ܐܘܡܬܝ. ܐܫܘܪ̈ܝܐ ܒܢܝ ܗܘܐ ܠܗ. ܠܐ ܩܐ ܐܚܟܝ ܐܬܘܪ̈ܝܐ ܕܓܢܗ، ܒܢܝܐ ܠܗ ܩܐ ܕܘܢܝܐ. ܐܗܐ ܡܝܩܪܐ ܬܪܡܦ ܟܡܐ ܓܗ̈ܐ ܡܘܕܟܪܗ ܠܗ ܘܝܠ، ܐܘܒܡܐ ܡܘܕܟܪܗ ܠܗ ܘܝܠ، ܐܬܘܪ̈ܝܐ ܩܕ ܦܠܛܘ ܝܢܐ. ܠܐ ܝܠܗ ܐܚܟܝ ܐܝܟ ܕܓܠܛ ܒܕܐܝܐ ܓܘ ܕܐܢܐ conferences ܒܫܩܠܐ ܝܠܗ ܒܢܝ̈ ܐܘܡܬܝ ܘܚܒܪܐ ܠܝܬ ܠܘܟܘܢ ܡܢ ܟܡܐ professor ܕܗܘܝܐ ܝܢܐ ܓܘ ܕܐܢܐ university ܕܕܘܢܝܐ، ܐܢ ܝܢܐ ܓܘ ܗܠܣܝܢܟܝ، ܐܢ ܝܢܐ ܓܘ Germany، ܐܢ ܝܢܐ ܓܘ ܐܡܪܝܟܐ، ܐܢ ܝܢܐ ܓܘ ܟܢܕܐ، ܓܘ ܐܘܣܬܪܠܝܐ. ܗܡܙܘܡܐ ܝܢܐ ܠܕܐܗܐ، ܐܢܐ ܟܬܒ̈ܐ ܕܦܠܛܐ ܝܢܐ، ܩܐ ܛܘܦܣܐ ܡܕܝܢܝܘܬܐ ܡܐܝܟܐ ܐܬܝܬܐ ܝܠܗ، ܘܐܚܪܢܐ ܡܐܝܟܐ ܐܬܝܐ ܝܠܗ، ܟܠܗ ܟܬܝܒܐ ܝܢܐ، ܘܚܕܪܝܐ ܝܢܐ ܠܐܬܘܪ، ܟܠܗ ܒܕܝܪܐ ܝܢܐ ܠܐܣܝܪܝܐ. ܒܢܝ̈ ܐܘܡܬܝ ܐܚܪܢܐ، ܚܕܝܐ ܦܨܝܚܐ ܗܘܝܬܘܢ، ܐܡܝܪܝ، ܐܗܐ ܠܘܡܕܐ ܐܫܘܪܝܐ ܕܝܗܒܐ ܝܠܗ ܡܪܘܚܐ ܒܛܘܟܝܘ ܝܦܢ ܒܩܛܪ، 19، 11 ܘ12 ܒܝܪܚܐ ܕܟܢܘܢ ܬܪܝܢܐ 2020، ܝܥܢܝ ܫܢܬܐ ܒܐܬܝܐ ܝܠܗ، ܝܪܚܐ ܩܕܡܝܐ ܝܠܗ، ܟܠܘܟܘܢ ܓܘ holiday ܒܬ ܗܘܝܬܘܢ، ܬܡܙ ܓܘ ܓܠܘܬܐ، ܓܘ ܕܐܢܝ ܥܕܢܬ̈ܐ ܝܠܗ ܐܘܦ ܓܦܢܝܐ ܒܬ ܗܘܝ ܓܘ holidays، ܒܩܐ ܪܒܐ ܐܬܪ̈ܘܬܐ ܐܚܪ̈ܢܐ ܒܬ ܣܗܕܘܢܐ ܐܪ̈ܚܐ ܒܥܕܢܐ ܓܘ ܨܦܝܝ ܥܕܢܐ ܝܠܗ. ܥܒܕܘܢܐ ܘ ignore ܥܒܕܝܬܘܢ ܒܢܝ̈ ܐܘܡܬܝ ܩܕ ܐܚܪ̈ܢܐ ܡܘ ܥܒܕܐ ܝܢܐ، ܠܐ ܗܘܐ ܠܘܟܘܢ ܫܘܠܐ. ܐܚܪܢܐ، ܐܚܟܝ ܫܪܝܬܘܢ ܓܝܒܬܘܟܘܢ. ܣܒܒ ܐܢܝ target ܒܬ ܥܒܕܝ ܓܝܒܬܘܟܘܢ. ܦܠܐ ܡܪܝܚܢ ܒܢܝ̈ ܐܘܡܬܝ، ܗܠ ܚܘܪܙܐ ܕܒܐܬܝܐ ܝܠܗ ܒܫܒܩܘܢ ܒܫܠܡܐ ܘܦܘܫܘܢ ܒܫܝܢܐ.